ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ ຂະມາກົ້ມກາບການ. ຂໍໂອກາດຄະນະສົງກ່າວສິ່ງລະອັນພັນລະໜ້ອຍ ຂໍຄວາມສຸກຄວາມຈະເລີນ ຈົ່ງບັງເກີດມີແກ່ຍາດໂຍມໝົດສູ່ຄູ່ສູ່ຄົນ. ມຸນິນທະວັດທະນຳ ໂພຊາ ຄັບພະສຳພະວະສຸນທະຣີ ສະລະນັງປານິນັງ ວານີ ໄມຫັງ ປີນະຍະຕັງ ມະນັງ. ຂໍພະສັດທຳອັນອຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອິບອີ່ມ. ມື້ນີ້ກະຍັງພໍມີເວລາໜ້ອຍໜຶ່ງ ຈະກ່າວທຳມະຈັກເລັກນ້ອຍ ເພື່ອເປັນເຄື່ອງອະນຸໂມທະນາໃຫ້ເຮົາໄດ້ເຫັນຄຸນເຫັນອານິສົງຂອງການຕ້ອນຮັບຄູບາອາຈານ ຂອງການຖວາຍທານແກ່ຄະນະພະເຈົ້າພະສົງ. ເນື່ອງຈາກວ່າມື້ນີ້ຄູບາອາຈານວັດປ່ານາຂາມ ພ້ອມດ້ວຍແມ່ຊີແມ່ຂາວກະຈະພາກັນເດີນທາງໄປສາສະນະກິດ ຄືຈະໄປວັດໃໝ່ທີ່ສ້າງຂຶ້ນໃໝ່ ວັດປ່າສີດຳດວນ ຢູ່ທີ່ບ້ານເລົ່າຫຼວງ ເມືອງຫີນບູນ ແຂວງຄຳມ່ວນ ເພື່ອທີ່ຈະໄປຮ່ວມງານປະຕິບັດທຳ. ຈະບອກວ່າໄປຮ່ວມກໍບໍ່ແມ່ນ ກໍເພາະເປັນເຈົ້າພາບເອງເນາະ ກໍໄປຈັດງານປະຕິບັດທຳຕັ້ງແຕ່ວັນທີ 21 ຈົນຮອດວັນທີ 24 ກໍເປັນເວລາ 4 ມື້. ອາດຈະມີການປະຕິບັດທຳ ຟັງທຳ ສົນທະນາທຳຕະຫຼອດງານ. ແຕ່ກະມື້ວັນທີ 23 ເປັນມື້ພິເສດ ຈະເທທອງຫຼໍ່ພະພຸດທະຮູບ. ອາດຕະມາຕັ້ງຊື່ໃຫ້ເພິ່ນວ່າ ພະເຈົ້າໃຫຍ່ຮຸ່ງເຮືອງເດດ ຮຸ່ງເຮືອງເດດນະ. ຜູ້ໃດມີຄວາມປະສົງຢາກຈະໄປຮ່ວມບຸນກໍສາມາດໄປໄດ້ເນາະ. ວັນທີ 23 ຈະມີການຫຼໍ່ ກະຊ່ວງບ່າຍໆພຸ້ນແຫຼະເນາະ ລໍຖ້າຍາດໂຍມມາແຕ່ທິດນ້ອຍທິດໃຫຍ່ ຈະໄດ້ໄປຮ່ວມກັນ. ໜ້າຕັກປະມານແມັດໜຶ່ງ ໜ້າຕັກອົງພະນະ ສູງປະມານແມັດ 80 ເນາະ ຖານກະກວ້າງປະມານແມັດ 20 ນີ້ແຫຼະ. ກໍຈະສ້າງປະດິດສະຖານໄວ້ທີ່ວັດປ່າສີດຳດວນ ເພື່ອເປັນພະປະທານປະດິດສະຖານຢູ່ຫັ້ນ. ສະນັ້ນກໍເລີຍໄດ້ອອກເດີນທາງແຕ່ເຊົ້າ ເພາະວ່າຈາກວັດໄປຮອດວັດປ່າສີດຳດວນກໍ 200 ກວ່າກິໂລ ກໍມາຮອດນີ້ກໍປະມານ 70-80 ກິໂລແລ້ວໄດ໋ ແຕ່ວຽງມານີ້ເນາະ ມາຮອດບ້ານພະບາດໂພນຊັນ ກໍເລີຍໄດ້ປາລົບວ່າຈະມາສັນພັດຕາຫານຢູ່ລະຫວ່າງທາງ ໂຍມພໍ່ໂຍມແມ່ ໂຍມອ້າຍເອື້ອຍນ້ອງ ມິດສະຫາຍ ຈະໄດ້ໂອກາດໃນການຕ້ອນຮັບຂັບສູ່ຄະນະພະເຈົ້າພະສົງ ຈະໄດ້ບຸນໃຫຍ່ເນາະ. ກ່ອນທີ່ຄູບາອາຈານຈະໄປຮອດພຸ້ນ ກໍໃຫ້ພວກເຮົາໄດ້ບຸນກ່ອນ ໃຫ້ໄດ້ປະພຶດເໝືອນກັບທີ່ພະສຳມາສຳພຸດທະເຈົ້າຕັດໄວ້ວ່າ ພິກຂຸທັງຫຼາຍ ບັນພະຊິດຜູ້ມີສິນ ເຂົ້າໄປສູ່ຕະກຸນໃດ ຕະກຸນນັ້ນຍ່ອມປະສົບບຸນໃຫຍ່ຫ້າປະການ. ບຸນໃຫຍ່ຫ້າປະການຄືຫຍັງແດ່? ບັນພະຊິດຜູ້ມີສິນເຂົ້າໄປສູ່ຕະກຸນໃດ ຊົນໃນຕະກຸນນັ້ນໄດ້ເຮັດຄວາມເຫຼື້ອມໃສແຫ່ງໃຈໃຫ້ເກີດຂຶ້ນ. ແຄ່ເຮົາຈິດໃຈເຫຼື້ອມໃສຊື່ໆ ພະພຸດທະເຈົ້າບອກວ່າ ຊື່ວ່າກຳລັງປະຕິບັດຕາມແນວທາງອັນຈະເປັນເຫດໃຫ້ເກີດໃນສະຫວັນແລ້ວ. ພວກເຮົາຍັງບໍ່ໄດ້ເຮັດຫຍັງເທື່ອເດ້ນີ້ ເຫັນຄູບາອາຈານແລ້ວ ໂອ້ຍ ມີຄວາມເຫຼື້ອມໃສໃນໃຈເກີດຂຶ້ນ ຊື່ວ່າດຳເນີນໄປໃນທາງທີ່ຈະເປັນເຫດໃຫ້ເກີດໃນສະຫວັນແລ້ວ ເພິ່ນວ່າ. ບັນພະຊິດຜູ້ມີສິນເຂົ້າໄປສູ່ຕະກຸນໃດ ຊົນໃນຕະກຸນນັ້ນໄດ້ລຸກຂຶ້ນໄປຕ້ອນຮັບກາບໄຫວ້ໃຫ້ອາສະນະເນາະ ລຸກຂຶ້ນໄປຕ້ອນຮັບກາບໄຫວ້ໃຫ້ອາສະນະ ຊື່ວ່າເຂົາກຳລັງດຳເນີນໄປຕາມແນວທາງ ໄປຕາມຂໍ້ປະຕິບັດອັນເປັນເຫດໃຫ້ເກີດໃນຕະກຸນສູງລະ. ເກີດຊາດໃດຈະເກີດໃນຕະກຸນສູງສົ່ງ ຫາກເຮົາລຸກຂຶ້ນໄປຕ້ອນຮັບກາບໄຫວ້ໃຫ້ອາສະນະ. ເມື່ອເຂົາໄດ້ຊຳລະຈິດໃຈໃຫ້ປາສະຈາກມົນທິນ ຄືຄວາມຂີ້ຖີ່ເສຍໄດ້ ເຂົາຊື່ວ່າກຳລັງດຳເນີນໄປຕາມແນວທາງ, ຕາມຂໍ້ປະຕິບັດອັນເປັນເຫດໃຫ້ມີຍົດ, ມີບໍລິວານໃຫຍ່. ແຕ່ຖ້າເຂົາໄດ້ຖວາຍທານຕາມກຳລັງ ກໍຈະເປັນຜູ້ຊື່ວ່າໄດ້ດຳເນີນໄປຕາມແນວທາງອັນເປັນເຫດໃຫ້ມີໂພຄະສົມບັດຫຼາຍ. ແລະ ຖ້າຫາກເຂົາໄດ້ເຂົ້າໄປນັ່ງໃກ້ເພື່ອຟັງທຳ, ສອບສວນທວນຖາມທຳມະ, ນັ້ນແຫຼະຊື່ວ່າກຳລັງດຳເນີນໄປຕາມຂໍ້ປະຕິບັດອັນເປັນເຫດໃຫ້ເປັນຜູ້ມີປັນຍາຫຼາຍ. ພິກຂຸທັງຫຼາຍ, ບັນພະຊິດຜູ້ມີສິນເຂົ້າໄປສູ່ຕະກຸນໃດ, ຕະກຸນນັ້ນຈະໄດ້ປະສົບບຸນໃຫຍ່ຫ້າປະການນີ້. ພວກເຮົາໄດ້ແລ້ວບໍ່ຕອນນີ້? ໄດ້ເຮັດໃຈໃຫ້ເຫຼື້ອມໃສບໍ່? ໄດ້ລຸກຂຶ້ນໄປຕ້ອນຮັບກາບໄຫວ້ໃຫ້ອາສະນະບໍ່? ໄດ້ຊຳລະຄວາມຂີ້ຖີ່, ໄດ້ຖວາຍທານຕາມກຳລັງ ແລະ ໄດ້ເຂົ້າໄປນັ່ງໃກ້ເພື່ອຟັງທຳບໍ່? ຫາກຍັງບໍ່ໄດ້ເຮັດ ຊື່ວ່າກຸສົນຍັງບໍ່ສົມບູນເດ້. ແຕ່ຍາດໂຍມກໍຄົງຈະໄດ້ເຮັດໝົດທຸກຢ່າງແລ້ວແຫຼະເນາະ. ເຫັນຄູບາອາຈານມາກໍ ໂອ້ຍ ເພິ່ນມາແລ້ວ ເພິ່ນມາແລ້ວ ແມ່ນບໍ່? ໄປ ລຸກຂຶ້ນໄປຕ້ອນຮັບແມ້, ໄປລ້າງຕີນເພິ່ນແມ້, ໄປເຊັດຕີນເພິ່ນແມ້, ໄປກາບໄປໄຫວ້ເພິ່ນແມ້, ກໍໄດ້ເຮັດແລ້ວ ແມ່ນບໍ່? ຄວາມຂີ້ຖີ່ອັນເປັນມົນທິນຂອງຈິດໃຈກໍຄົງຈະຖືກຊຳລະໄປໃນຂະນະນັ້ນ. ຄວາມຂີ້ຖີ່ບໍ່ເກີດຂຶ້ນແລ້ວແຫຼະ. ແລະກໍມີຜູ້ເລັກຜູ້ນ້ອຍນຳເຂົ້າມາ, ນ້ຳມາ, ອາຫານຫວານຄາວມາ, ຕຳຈຸກຕຳແຈ່ວມາ, ມີແຈ່ວມີປົ່ນເປັນຕົ້ນມາ ຄົນລະເລັກຄົນລະໜ້ອຍ, ໄດ້ຖວາຍທານຕາມກຳລັງແລ້ວ ແລະ ສຸດທ້າຍກໍຍັງພາກັນມານັ່ງໃກ້ເພື່ອຟັງທຳອີກ. ສະນັ້ນ ເມື່ອເຮົາໄດ້ເຫັນຄູບາອາຈານ, ໄດ້ເຫັນບັນພະຊິດຜູ້ມີສິນ ເດີນທາງມາເຖິງສະຖານທີ່ຂອງພວກເຮົາແລ້ວ, ພວກເຮົາກໍຄວນຈະໄດ້ປະໂຫຍດໃຫຍ່ຫ້າປະການນີ້. ອັນນີ້ກໍເປັນສິ່ງທີ່ພວກເຮົາຄວນໄດ້. ມື້ນີ້ຄືກັນ, ຄູບາອາຈານກຳລັງຈະເດີນທາງໄປເຮັດສາສະນະກິດ, ເຮັດກິດທີ່ຄວນເຮັດກ່ຽວກັບພຸດທະສາສະໜານີ້, ພວກເຮົາກໍຊ່ວຍເອົາປະໂຫຍດກ່ອນ ໂດຍການເຊື້ອເຊີນໃຫ້ເພິ່ນໄດ້ເຂົ້າມາສູ່ຕະກຸນຂອງພວກເຮົາ, ປະກອບປະໂຫຍດທັງຫ້າປະການນີ້. ໂດຍສະເພາະແລ້ວກໍການຖວາຍທານເນາະ, ການຖວາຍທານ. ພະສຳມາສຳພຸດທະເຈົ້າໄດ້ເຄີຍຕັດພຸດທະພົດບົດໜຶ່ງເອົາໄວ້, ນະເວກະທະລິຍາ ເທວະໂລກັງ ວະຊັນຕິ ພາໂລ ຫະເວ ນະປະສັງສັນຕິ ທານັງ ທີໂຣ ຈະ ທານັງ ອະນຸໂມທະມາໂນ ເຕເນວະ ໂສ ໂຫຕິ ສຸຂີ ປະຣັດຖະ. ແປວ່າ ຄົນຂີ້ຖີ່ທັງຫຼາຍຍ່ອມໄປສູ່ເທວະໂລກ, ໄປສູ່ສະຫວັນບໍ່ໄດ້. ຄົນພານຜູ້ໂງ່ເຂລົາເບົາປັນຍາ ຍ່ອມບໍ່ສັນລະເສີນທານ. ສ່ວນບັນດິດນັກປາດຜູ້ມີປັນຍາ ອະນຸໂມທະນາຊື່ນຊົມຍິນດີໃນທານຢູ່. ເຂົາຜູ້ເປັນນັກປາດບັນດິດນັ້ນຍ່ອມໄດ້ປະສົບຄວາມສຸກໃນໂລກໜ້າ. ພະສຳມາສຳພຸດທະເຈົ້າຕັດໄວ້ແບບນີ້. ພະອົງບອກວ່າທີແລກເລີຍ ນະເວກະທະລິຍາ ເທວະໂລກັງ ວະຊັນຕິ ເພິ່ນວ່າ ຄົນຂີ້ຖີ່ ກະທະລິຍານີ້ແປວ່າຄົນຂີ້ຖີ່. ຂີ້ຖີ່ບໍ່ແມ່ນຂີ້ຖີ່ທຳມະດາ, ຂີ້ຖີ່ໜຽວແໜ້ນເພິ່ນນີ້ນະເນາະ. ຂີ້ຖີ່ມັກໄດ້, ຂີ້ຖີ່ແລ້ວຍັງບໍ່ພໍ, ມັກໄດ້ອີກຕ່າງຫາກ. ຍ່ອມໄປສູ່ສະຫວັນບໍ່ໄດ້ດອກ. ບໍ່ມີເດີ ຄົນຂີ້ຖີ່ໄປສູ່ສະຫວັນຫັ້ນນະ ເພິ່ນວ່າ. ເຂົ້າເຖິງສຸຄະຕິໂລກສະຫວັນບໍ່ໄດ້. ພາລາ ຫະເວ ນະປະສັງສັນຕິ ທານັງ ພວກຄົນພານ ຜູ້ມືດບອດ ບໍ່ເຫັນປະໂຫຍດໂລກນີ້, ບໍ່ເຫັນປະໂຫຍດໂລກໜ້າ, ບໍ່ເຫັນປະໂຫຍດຢ່າງຍິ່ງຄືພະນິບພານນີ້ນະ ຈະບໍ່ສັນລະເສີນທານ. ເຂົາບໍ່ສັນລະເສີນທານດອກ. ໃຫ້ທານກໍບໍ່ໃຫ້, ຊື່ນຊົມຍິນດີໃນທານຂອງຜູ້ອື່ນກໍບໍ່ຊື່ນຊົມ, ຍ້ອງຍໍສັນລະເສີນໃນທານຂອງຜູ້ອື່ນກໍບໍ່ເຮັດ. ຫຼາຍໆຄົນໄປຕຳໜິຕິຕຽນຮອດການໃຫ້ທານຂອງຄົນອື່ນຊ້ຳ. ນີ້ເປັນປົກກະຕິຂອງຄົນພານ ເພິ່ນວ່າ. ຄົນພານເປັນແບບນີ້ແຫຼະເນາະ. ທີໂຣ ຈະ ທານັງ ອະນຸໂມທະມາໂນ ສ່ວນວ່າທີລະບຸກຄົນ ນັກປາດບັນດິດຜູ້ມີປັນຍາ ອະນຸໂມທະມາໂນ ອະນຸໂມທະນາຊື່ນຊົມຍິນດີໃນທານຢູ່, ເຖິງແມ້ວ່າຕົວເອງບໍ່ໄດ້ໃຫ້ດ້ວຍຕົນເອງ, ເຫັນຄົນອື່ນໃຫ້ທານຢູ່ກະສາທຸການນຳ, ຊື່ນຊົມຍິນດີນຳ, ອະນຸໂມທະນາບຸນນຳເດີ. ເຈົ້າມີເງື່ອນໄຂໄດ້ໃຫ້ທານ, ເຈົ້າມີເງື່ອນໄຂໄດ້ຕ້ອນຮັບຄະນະພະເຈົ້າພະສົງ, ຂ້ອຍສາທຸການນຳເດີ. ລະລຶກໃນໃຈ ບໍ່ເວົ້າອອກມາກໍຕາມ, ເອີ້ນວ່າອະນຸໂມທະມາໂນເນາະ. ຊື່ນຊົມຍິນດີໃນທານຢູ່. ເຕເນວະ ໂສ ໂຫຕິ ສຸຂີ ປະຣັດຖະ ບຸກຄົນນັ້ນແຫຼະ ຍ່ອມໄດ້ຮັບຄວາມສຸກໃນໂລກໜ້າ ເພາະຄວາມທີ່ຕົນເອງຊື່ນຊົມຍິນດີໃນທານນັ້ນ. ຕົນເອງໃຫ້ທານນຳ, ເຫັນຄົນອື່ນໃຫ້ທານກໍຊື່ນຊົມນຳ, ສັນລະເສີນບຸກຄົນຜູ້ໃຫ້ທານນຳ. ເຂົາເຮັດແບບນີ້ຢູ່ເນືອງໆ, ເຂົາກໍຍ່ອມເຂົ້າເຖິງສຸຄະຕິໂລກສະຫວັນໄດ້ ເພາະເຫດຄືການອະນຸໂມທະນາໃນທານນັ້ນ. ພວກເຮົາເດ ສຳຫຼວດຕົວເອງໄດ້ບໍ່ວ່າພວກເຮົາເປັນປະເພດໃດ? ເປັນປະເພດບໍ່ສັນລະເສີນທານບໍ? ບໍ່ອະນຸໂມທະນາໃນທານບໍ? ຫຼືວ່າເປັນປະເພດທີ່ຊື່ນຊົມສັນລະເສີນໃນທານຢູ່? ຄັນເຮົາບໍ່ຍິນດີ ບໍ່ພໍໃຈໃນການໃຫ້ທານຂອງຄົນອື່ນເລີຍ, ສະແດງວ່າພວກເຮົາເຂົ້າຂ່າຍຜານຊົນເດ້ນີ້ ແມ່ນບໍ່? ເປັນບຸກຄົນຜູ້ອັນທະພານເນາະ. ມີຄຳເວົ້າຄຳເວົ້າໜຶ່ງທີ່ມີປາກົດຢູ່ໃນຄຳພີສັງຍຸດຕະນິກາຍ, ເພິ່ນບອກວ່າ ຄົນພານຜູ້ໂງ່ເຂົາ ຫວາດຫວັ່ນຢ້ານກົວຕໍ່ໄພຄືຄວາມອຶດຫິວອັນໃດ, ເຂົາຍ່ອມປະສົບໄພຄືຄວາມອຶດຫິວອັນນັ້ນ ເພິ່ນວ່າ. ເພາະສະນັ້ນແຫຼະ ບຸກຄົນຜູ້ມີປັນຍາຄວນຂົ່ມຄວາມຂີ້ຖີ່ແລ້ວໃຫ້ທານເຖີດ, ເພາະບຸນທັງຫຼາຍເທົ່ານັ້ນຈະເປັນທີ່ເພິ່ງຂອງໝູ່ສັດໃນໂລກໜ້າ. ເພິ່ນເວົ້າໄວ້ແບບນີ້. ຄົນພານຢ້ານຫຍັງ ແມ່ອອກເງິນ? ຢ້ານໄດ້ໃຫ້ທານແລ້ວ ຢ້ານບໍ່ມີຢູ່ບໍ່ມີກິນແມ່ນບໍ່? ຢ້ານແຕ່ໝົດ ຢ້ານແຕ່ສ້ຽງ, ໃຫ້ໄປແລ້ວເຮົາຊິກິນຫຍັງ? ພີ່ນ້ອງປ້ອງປາຍເຮົາເດ ຊິກິນຫຍັງ? ຊິຢູ່ແນວໃດ? ອັນນີ້ຄົນພານຄິດແບບນີ້. ບັນດິດນັກປາດນີ້ເຂົາເຂົ້າໃຈ ແມ່ອອກເງິນ. ໂອ້ຍ ຍ້ອນຂ້ອຍໃຫ້ທານມານ້ອຍ, ຂ້ອຍເລີຍມີຊັບທໍ່ນີ້, ຂ້ອຍເລີຍໄດ້ຮັບຄວາມສຸກທໍ່ນີ້. ຄັນປັດຈຸບັນນີ້ຂ້ອຍຍັງບໍ່ຍິນດີໃນການໃຫ້ ໃນການແບ່ງປັນ ໃນການຊື່ນຊົມຍິນດີທານຂອງຄົນອື່ນອີກນີ້ນະ, ແລ້ວອະນາຄົດຂ້ອຍຈະເປັນແນວໃດ? ເອົາລະ ຂ້ອຍຈະຕ້ອງໃຫ້. ເພິ່ນກໍເລີຍເວົ້າເປັນຄຳກອນເອົາໄວ້, ຈື່ເດີແມ່ອອກພຸດເດີ. ອັນຄົນພານບໍ່ໃຫ້ທານຍ້ອນຢ້ານຍາກຈົນ, ສ່ວນບັນດິດຊົນຍ້ອນຢ້ານຍາກຈົນຈຶ່ງໃຫ້ທານ. ຕົງກັນຂ້າມກັນບໍ່? ຄົນພານນີ້ຢ້ານຍາກຈົນເລີຍບໍ່ໃຫ້, ໃຫ້ໄປແລ້ວເຮົາຊິຢູ່ແນວໃດ? ເຮົາຊິກິນແນວໃດ? ມັນກະໝົດ ມັນກະສ້ຽງຕົວະ. ອັນນີ້ຄົນພານຄິດ. ສຸດທ້າຍແລ້ວຄົນພານກໍຕ້ອງປະສົບກັບຄວາມທຸກນັ້ນ ເພາະຕົວເອງບໍ່ຍອມໃຫ້. ບັນດິດຊົນຢ້ານຍາກຈົນຈຶ່ງໃຫ້ທານ. ບັນດິດນີ້ເຂົາຢ້ານເດ້, ເຂົາຢ້ານຍາກຈົນ. ຄົນຂີ້ຖີ່ຍາກຈົນແນ່ນອນໃນອະນາຄົດ. ຄັນເຮົາຂີ້ຖີ່ເຮົາກໍຕ້ອງຍາກຈົນ. ເອົາແຫຼະ ມີໜ້ອຍກໍຕາມ ມີຫຼາຍກໍຕາມ ຂ້ອຍຈະຕ້ອງແບ່ງປັນໃຫ້ທານ. ຄັນຊັ້ນພວກເຮົາໄດ້ຊັບມາແລ້ວເດີ ຄວນແບ່ງເປັນສີ່ສ່ວນ. ພະພຸດທະເຈົ້າສອນໄວ້ດັ່ງນີ້ເດີ, ຄວນແບ່ງເປັນສີ່ສ່ວນ. ແບ່ງເປັນສີ່ສ່ວນແນວໃດ? ສ່ວນທີໜຶ່ງ ໃຊ້ສອຍບໍລິໂພກແບ່ງປັນໃຫ້ທານ. ອີກສອງສ່ວນ ຄວນທີ່ຈະປະກອບທຸລະກິດການງານ, ຄວນປະກອບທຸລະກິດການງານລົງທຶນ. ສ່ວນທີສີ່ ບາດນີ້ ຄວນເກັບໄວ້ເພື່ອໃຊ້ສອຍໃນຄາວມີເຫດຈຳເປັນ ມີອັນຕະລາຍຕ່າງໆ. ບໍ່ແມ່ນຊິໃຫ້ທານຈົນໝົດເນື້ອໝົດໂຕກໍບໍ່ແມ່ນເດ້. ແບ່ງປັນສ່ວນໜຶ່ງໃຫ້ທານແລ້ວໃຊ້ສອຍມັນ. ແຕ່ວ່າເງິນນີ້ນະ ຫາມາໄດ້ສ່ຳໃດກໍຕາມ ຄັນບໍ່ໄປປະກອບທຸລະກິດການງານນີ້ ມັນບໍ່ງອກເງີຍຂຶ້ນ, ມັນບໍ່ຈະເລີນຂຶ້ນ, ມັນກໍຕ້ອງໄປປະກອບການງານພ້ອມ, ໜ້ອຍຫຼືຫຼາຍກໍຕາມກໍຕ້ອງເຮັດ ແມ່ນບໍ່? ແຕ່ທັງນີ້ທັງນັ້ນນີ້ນະ ທຸລະກິດການງານຂອງເຮົາກໍບໍ່ແມ່ນວ່າຊິເດີນແມ່ນແລ່ນສະດວກຕະຫຼອດເດ້. ອະກຸສົນບາງຢ່າງໃນອະດີດ ຂໍ້ອະທິນນາທານ ມັນກໍລໍໂອກາດສົ່ງຜົນຢູ່. ເຫັນບໍ່ ບາງຄົນນະ ມີທຸລະກິດບັກໃຫຍ່ບັກໂຕ ເໝືອນຈະບໍ່ພິນາດຈັກເທື່ອນີ້ແຫຼະ, ໄຟໄໝ້ກໍມີ ແມ່ອອກເງິນເດ້. ອາດຕະມາຟັງຂ່າວຫວ່າງປະມານເດືອນແລ້ວນີ້ ມີບໍລິສັດຜະລິດກະດາດທິດຊູຊື່ດັງຂອງອາເມລິກາ, ທຸລະກິດເປັນພັນລ້ານພຸ້ນແຫຼະ. ບໍ່ແມ່ນແຕ່ວ່າຂາຍທິດຊູອັນລະ 500 ອັນລະ 1000 ຄືພວກເຮົາ ບໍ່ແມ່ນເດ້. ທຸລະກິດເປັນພັນລ້ານພຸ້ນນະ, ແຕ່ວ່າບໍ່ຍອມຈ່າຍຄ່າແຮງງານໃຫ້ຄົນງານ. ຄົນງານກໍມາຂໍ, ເຂົາມາຂໍແລ້ວຕົວເອງລວຍນີ້ ຢາກເຮັດຫຍັງກໍໄດ້ຕົວະ ແມ່ນບໍ່? ຕົວເອງລວຍ ຕົວເອງມີອຳນາດແມ່ນບໍ່? ກໍບໍ່ໃຫ້ ເຈົ້າວ່າ. ບໍ່ ສູຊິເຮັດຫຍັງ ກູບໍ່ໃຫ້. ອັນນີ້ເວົ້າຄຳເວົ້າຫຍາບໆເນາະ. ຄືຂ້ອຍບໍ່ໃຫ້ພວກເຈົ້າ, ພວກເຈົ້າຊິເຮັດຫຍັງໃຫ້ຂ້ອຍ? ພວກເຈົ້າມີປັນຍາເຮັດຫຍັງໃຫ້ຂ້ອຍບໍ່? ເອົາ ເມື່ອລັດຖະບານຂ້ອຍກະເສຍພາສີໃຫ້, ຕຳຫຼວດຕຳລາງຂ້ອຍກະຊື້ຈ້າງໄປໝົດແລ້ວ, ເຈົ້າຊິເຮັດຫຍັງໃຫ້ຂ້ອຍ? ເຂົາກະຄິດໃນໃຈ ເຮັດຫຍັງບໍ່ໄດ້ດອກ, ແຕ່ວ່າຊື້ກັບໄຟກັບໜຶ່ງໄດ້ ເຂົາວ່າ. ເຂົາຄິດໃນໃຈນະ. ຢູ່ມາມື້ໜຶ່ງ ເຂົາເອົາກັບໄຟ ໄປຕ່ອຍໃສ່ກະດາດທິດຊູ. ເປັນຈັ່ງໃດລະແມ່ອອກ ກະດາດທິດຊູອະ? ເຊື້ອໄຟດີໆນີ້ເອງ ໄໝ້ໝົດໂຮງງານ ທຸລະກິດພັນລ້ານ ຈົບສິ້ນລົງດ້ວຍກັບໄຟກັບດຽວ. ຄົນທີ່ມີໜ້າມີຕາ ມີຊັບສົມບັດຫຼວງຫຼາຍ ເອົາລັດເອົາປຽບໝູ່ ໄປກໍ່ເວນກັບຄົນຕ່ຳຕ້ອຍ ເຖິງເຂົາຈະຕ່ຳຕ້ອຍປານໃດ ເຫັນບໍ່? ກໍໄຟກັບດຽວ. ອັນຢູ່ລາວເຮົານີ້ຄືກັນ ຢູ່ແຖວເມືອງເກົ່າພຸ້ນເດີ ອັນນີ້ເວົ້າສູ່ຟັງ ກໍມີຄົນເອົາໄມ້ໄປຂາຍໃຫ້ໂຮງເລື່ອຍ ເຂົາກໍຮັບຊື້ ຮັບຊື້ ແຕ່ວ່າບໍ່ຈ່າຍເງິນ ບາດນີ້ຕິດໜີ້ເຂົາ ເຂົາໄປຂໍກໍບໍ່ໃຫ້ ຂໍຫຼາຍເທື່ອລະ ຮ້າຍເຂົາ ດ່າເຂົາ ຂົ່ມຂູ່ເຂົາ ຊິເອົາຕຳຫຼວດຕຳລາງມາຫາເຂົາ. ເຂົາກໍຄິດໃນໃຈຄືກັນ ອັນນີ້ກໍໄດ້ ນ້ຳມັນດ້າມ 10 ລິດ 20 ລິດນີ້ຊື້ໄດ້ ເຂົາວ່າ. ເຂົາຈັບນ້ຳມັນເຂົ້າໄປ ແມ່ອອກເອີຍ ຕ່ອຍກັບໄຟໃສ່ບາດໜຶ່ງ ພິນາດເລີຍ ໂຮງເລື່ອຍບັກໃຫຍ່ໆ. ເປັນຈັ່ງໃດ? ພໍ່ແມ່ອອກວ່າ ຄັນຊັ້ນຢ່າໄປຜູກເວນກັບຄົນອື່ນເດີ ຢ່າໄປກໍ່ເວນກັບເຂົາ ແມ້ແຕ່ເຂົາເປັນຄົນຕ່ຳຕ້ອຍດ້ອຍວາສະໜາກວ່າເຮົາກໍຕາມ. ແຕ່ເວລາເຂົາຈົນຕາແຈມາ ເພິ່ນມີສຳນວນເວົ້າວ່າ ໝາຈົນຕອກເນາະ ໝາຈົນຕອກນີ້ມັນກັດໝົດ ຂໍໃຫ້ມັນລອດ. ອັນນີ້ຄືກັນນີ້ນະ. ສະນັ້ນ ຊັບສົມບັດພິນາດບໍ່? ພິນາດ ທັງໆທີ່ບໍ່ເຄີຍຄິດມາກ່ອນເລີຍເດ້ນີ້ວ່າໂຮງງານແບບນີ້ຈະໄໝ້ໝົດນີ້. ໂຮງເລື່ອຍໃຫຍ່ໆ ໂຮງງານທິດຊູລາຄາເປັນພັນລ້ານນີ້ນະ ບໍ່ຄິດວ່າມັນຈະຍ່ອຍຍັບແບບນີ້ ແຕ່ສຸດທ້າຍກໍຍ່ອຍຍັບ. ຍ້ອນຫຍັງ? ເອົາ ອະກຸສົນເກົ່າມັນກໍລໍຖ້າສົ່ງຜົນຢູ່. ເຮົາເຄີຍລັກຂະໂມຍ ເຮົາເຄີຍສໍ້ໂກງຄົນອື່ນມາແລ້ວໃນອະດີດຊາດນີ້ນະ ມັນກໍລໍຖ້າຢູ່ແມ່ນບໍ່? ມັນກໍພິນາດໄດ້. ຄັນຊັ້ນເງິນເຮົານີ້ໄປປະກອບທຸລະກິດການງານກໍຍັງບໍ່ແນ່ນອນຢູ່ ຕ້ອງແບ່ງໄວ້ອີກສ່ວນໜຶ່ງ ແບ່ງໄວ້ອີກສ່ວນໜຶ່ງ ເປັນສ່ວນສຸດທ້າຍ ໄວ້ໃຊ້ສອຍໃນຄາວມີອັນຕະລາຍ ມີເຫດຈຳເປັນເກີດຂຶ້ນ. ບັດນີ້ເກີດວ່າທຸລະກິດເດີນບໍ່ແມ່ນ ແລ່ນບໍ່ສະດວກຂຶ້ນມາ ເອົາໃສລະໄປໃຊ້ຈ່າຍເວລາເຈັບເປັນເອັນອຸ່ນ ເວລາຈຳເປັນຂຶ້ນມາ ກໍຕ້ອງມີສ່ວນນີ້ ໃຫ້ແບ່ງຊັບແບບນີ້ເນາະ. ໃຫ້ທານກໍໃຫ້ ແຕ່ກໍຄວນແບ່ງຊັບເປັນສີ່ສ່ວນແບບນີ້ພ້ອມ ຈຶ່ງຊື່ວ່າເປັນບັນດິດເດ້ ຈຶ່ງຊື່ວ່າເປັນບັນດິດເນາະ. ຄັນຊັ້ນມື້ນີ້ພວກເຮົາໄດ້ຮ່ວມຈິດຮ່ວມໃຈກັນມາໃຫ້ທານ ອາດຕະມາເອີ້ນວ່າກາລະທານຊະ. ເປັນຫຍັງຈຶ່ງບອກວ່າກາລະທານ? ໃຫ້ໃນເວລາທີ່ສົມຄວນໃຫ້. ພະສຳມາສຳພຸດທະເຈົ້າຕັດພະສູດສູດໜຶ່ງໄວ້ໃນຄຳພີອັງຄຸດຕະລະນິກາຍ ປັນຈະກະນິບາດ ພະອົງບອກວ່າ ພິກຂຸທັງຫຼາຍ ກາລະທານຫ້າປະການນີ້ແຫຼະ. ກາລະແປວ່າຫຍັງ? ກາລະ ຄວາມສົມຄວນ ຫຼື ເວລາທີ່ເໝາະສົມ. ກາລະຕົວນີ້ແປວ່າຄວາມສົມຄວນກໍໄດ້ ແປວ່າເວລາກໍໄດ້ເນາະ. ໄດ້ໃຫ້ເຂົ້າຂອງໃນເວລາທີ່ສົມຄວນ ເອີ້ນວ່າກາລະທານ. ພິກຂຸທັງຫຼາຍ ກາລະທານຫ້າປະການນີ້ ຫ້າປະການມີຫຍັງແດ່? ໜຶ່ງ ໃຫ້ທານແກ່ຜູ້ມາເຖິງ ເອີ້ນວ່າໃຫ້ທານແກ່ແຂກຜູ້ມາຮອດ. ສອງ ໃຫ້ທານແກ່ຜູ້ຕຽມຈະເດີນທາງ ໃຫ້ແກ່ຜູ້ຕຽມຈະໄປ. ສາມ ໃຫ້ທານແກ່ບຸກຄົນຜູ້ປ່ວຍໄຂ້ ເຂົາເຈັບເປັນເອັນອຸ່ນຢູ່ ບໍ່ສາມາດທີ່ຈະຫາເຂົ້າຂອງມາບໍລິໂພກໄດ້ ເຮົາໄດ້ໃຫ້ໃນເວລານັ້ນ ເອີ້ນວ່າເວລາເໝາະສົມ. ສີ່ ໃຫ້ໃນເວລາເຂົ້າຍາກໝາກແພງ ເວລາອຶດ ເວລາຢາກ ເວລາເຂົ້ານ້ຳຊ້ຳປາຫາໄດ້ຍາກ ຢ່າງເຊັ່ນໂຄວິດ ເປັນຈັ່ງໃດໂຄວິດຫັ້ນນະ? ໄຂ່ໜ່ວຍລະເທົ່າໃດໄຂ່? ບັກແພງໆ ແມ່ນບໍ່? ມາມ່າມັນຂຶ້ນເປັນທະວີຄູນເລີຍ ແມ່ນບໍ່? ແພງບໍ່ຊ່ວງນັ້ນນະ? ແພງ ເຂົ້າກະແພງ ນ້ຳກະແພງ ຢູກຢາທາໜັງແພງໄປເບິດ ຫາກະຫາຍາກອີກຕ່າງຫາກ ແພງແລ້ວບໍ່ພໍ ບໍ່ມີຂາຍອີກ. ຄັນຜູ້ໃດກໍຕາມໄດ້ໃຫ້ທານໃນເວລາເຊັ່ນນັ້ນ ພະພຸດທະເຈົ້າບອກວ່າໃຫ້ທານໃນເວລາເໝາະສົມ ໃນການອັນສົມຄວນ. ອີກຢ່າງໜຶ່ງ ບຸກຄົນໃຫ້ເຂົ້າໃໝ່ ໝາກໄມ້ໃໝ່ ແກ່ທ່ານຜູ້ມີສິນ ໃຫ້ແກ່ທ່ານຜູ້ມີສິນທັງຫຼາຍ. ນີ້ແຫຼະເອີ້ນວ່າການໃຫ້ທານໃນເວລາອັນສົມຄວນ ຫ້າປະການນີ້. ປະເພນີບ້ານເຮົາ ອາດຕະມາຈື່ໄດ້ແຕ່ນ້ອຍໆພຸ້ນ ສະໄໝນ້ອຍໆນີ້ກ່ຽວເຂົ້າກໍບໍ່ຄ່ອຍໄດ້ກ່ຽວເນາະ ແມ່ອອກ. ຕານ ເຮົາເອີ້ນວ່າຕານແມ່ນບໍ່? ເຮົາເອີ້ນຫຍັງເກາະອັນນີ້? ແຫບເນາະ ເອົາແຫບໄປຕານເອົາ ບາງເທື່ອກໍຮູດແມ່ນບໍ່? ໄປຮູດເອົາ ບໍ່ທັນກິນເດ້ ອັນໃໝ່ໆ ໄປຖວາຍໃຫ້ຍາຄູຊະກ່ອນ. ຄັນສະດວກຕຳກໍຕຳ. ອາດຕະມາຈື່ໄດ້ຕອນຍັງນ້ອຍນີ້ ອັນຄົກມອງ ບ້ານເຮົາເອີ້ນຄົກມອງເນາະ ຄົກຕຳເຂົ້າ ຢູ່ຂ້າງເຮືອນພໍ່ຕູ້ນີ້. ຕື່ນມາຕີ 4 ຕີ 5 ແມ່ພາໄປແລ້ວ ໄປຢຽບ ຢຽບແທບຈະບໍ່ໄຫວ ນ້ອຍກວ່ານີ້ ນ້ອຍກວ່ານາງສາຍປ່ານນີ້ ໄປຢຽບອັນນັ້ນນະ ຕຳເຂົ້າຊ່ອຍແມ່ແຕ່ເດິກເນາະ. ຕື່ນມາແຕ່ເດິກແລ້ວໄດ້ເຮັດແລ້ວ ໄປຕຳເຂົ້າ. ເອົາໄປໃສລະ ເຂົ້າໃໝ່ນີ້? ໄປໃຫ້ຍາຄູ. ຫຼັງໆມາຈັ່ງຄ່ອຍມີໂຮງສີຢູ່ພະບາດ ແມ່ນບໍ່? ໃສ່ລໍ້ຍູ້ອອກໄປ ຍູ້ບໍ່ຍູ້ຂຶ້ນພູ ແມ່ອອກເອີຍ ຜູ້ນ້ອຍ ເຮັດຈັ່ງໃດ? ແຕ່ກໍໄດ້ເຮັດ ມັນບໍ່ມີເຂົ້າກິນ ແມ່ນບໍ່? ຫຼັງໆມາຈັ່ງຄ່ອຍ ພໍອອກຂ້ອງ ແມ່ອອກສີນີ້ເນາະ ມາເຮັດໂຮງສີໄວ້ນີ້ເນາະ ຈັ່ງຄ່ອຍໄດ້ສີຢູ່ບ້ານເຮົາເດ້ ແບບນີ້. ແຕ່ປັດຈຸບັນນີ້ມັນກໍສະດວກຂຶ້ນແລ້ວ ປັດຈຸບັນນີ້ເນາະ ຄືສະໄໝກ່ອນນີ້ ໂອ້ຍ ກ່ອນຈະໄດ້ກິນເຂົ້າກິນນ້ຳກໍຍາກນະ. ແຕ່ວ່າພວກເຮົາກໍຍັງເອົາໄປຖວາຍແກ່ຍາຄູກ່ອນ ແມ່ນບໍ່? ໄດ້ໝາກເດືອຍໝາກສາລີມາໃໝ່ໆ ກໍໄປໃຫ້ກ່ອນ. ໄດ້ອີ່ຫຍັງໃໝ່ໆມາ ເຮົາກໍນຶກເຖິງຍາຄູຢູ່ວັດກ່ອນ. ໂອ້ ສະແດງວ່າຜູ້ເຖົ້າບູຮານສັ່ງສອນລູກຫຼານໄວ້ດີໆ ສັ່ງສອນໄວ້ດີຫຼາຍເດ້. ສະແດງວ່າເຂົາເຂົ້າໃຈພະໄຕປິດົກ ເຂົ້າໃຈທຳມະຄຳສອນເດ້ ຄົນໂບລານເນາະ. ພະພຸດທະເຈົ້າເລີຍບອກວ່າໃຫ້ທານໃນການອັນສົມຄວນຫ້າປະການນີ້ແຫຼະ ເພິ່ນວ່າ. ແລະໃນອີກພະສູດໜຶ່ງ ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ບຸກຄົນຜູ້ໃຫ້ທານ, ບຸກຄົນຜູ້ເປັນບັນດິດ ເປັນສັດບຸລຸດນີ້ນະ ໃຫ້ທານໃນການອັນສົມຄວນ, ເຂົາຈະໄປເກີດໃນທີ່ໃດກໍຕາມ, ເມື່ອທານນັ້ນສົ່ງຜົນ, ເຂົາຍ່ອມເປັນຜູ້ມັ່ງຄັ່ງລ່ຳລວຍ ມີໂພຄະສົມບັດຫຼາຍ ແລະຍ່ອມໄດ້ສິ່ງທີ່ຕົນປາດຖະໜາຕາມການອັນຄວນຄືກັນ. ມາສັງເກດເບິ່ງເນາະ ບາງຄົນເນາະ ຢາກໄດ້ອີ່ຫຍັງກໍຄືວ່າໄດ້ງ່າຍໆ, ຢາກໄດ້ອີ່ຫຍັງກໍຄືວ່າໄດ້ງ່າຍໆ, ຄິດຂຶ້ນມາ ບາງເທື່ອແຄ່ຄິດຊື່ໆວ່າຢາກໄດ້ອັນນີ້ເດ້ ຢາກເຮັດອັນນັ້ນເດ້ ກໍປາກົດວ່າມັນເຂົ້າມາຫາເອງ, ມີຜູ້ຊັກເຂົ້າມາ ມີຜູ້ຈູງເຂົ້າມາເອງ ໃຫ້ເຮົາໄດ້ເຮັດແບບນັ້ນ. ມີບາງຄົນ ອາດຕະມາເຄີຍໄດ້ຟັງຂ່າວເນາະ ໂຍມຄົນໜຶ່ງ ອັນນີ້ບໍ່ຂໍລະບຸຊື່ ແມ່ອອກຜູ້ນີ້ນີ້ນະ ລາວເປັນເສດຖີ ແມ່ອອກເງິນ ລວຍ ແຕ່ວ່າລວຍມັນບໍ່ແມ່ນລວຍຕະຫຼອດນີ້ເນາະ, ຍາມມັນທຸກລົງກໍມີນີ້, ທຸລະກິດມັນກໍບໍ່ແມ່ນວ່າເດີນແມ່ນແລ່ນສະດວກຕະຫຼອດ, ຊັບສົມບັດກໍລ່ອຍຫຼໍລົງຕາມລຳດັບ, ສົ່ງລູກໄປຮຽນຕ່າງປະເທດ, ລາຄາການຮຽນການສຶກສາ ການໃຊ້ຈ່າຍມັນບໍ່ແມ່ນຖືກແມ່ນບໍ່? ປະສົບກັບເຫດໃຫ້ຊັບສົມບັດລ່ອຍຫຼໍລົງ, ໝົດເຮືອນມີເງິນ 1 ລ້ານບາດແມ່ນບໍ່? ເຫຼືອເງິນ 1 ລ້ານບາດ ໝົດເຮືອນຫັ້ນນະ, ລູກກໍຮຽນຢູ່ຕ່າງປະເທດ, ພາດໝູ່ມາປ່ວຍອີກຕ່າງຫາກ, ໝູ່ຮັກໝູ່ແພງຫຼາຍ ປ່ວຍເປັນມະເຮັງໄລຍະສຸດທ້າຍແລ້ວ, ເປັນມະເຮັງໄລຍະສຸດທ້າຍ. ແຕ່ວ່າເປັນຫ່ວງວ່າຊັ້ນ, ໄດ້ເອົາເຮືອນນີ້ໄປຈຳ, ເອົາເຮືອນໄປຈຳນຳມາເງິນ 1 ລ້ານບາດຄືກັນ, ອັນນີ້ກໍໄດ້. ຄັນບໍ່ໄດ້ໄຖ່ເຮືອນຄືນນີ້ແມ່ນຕາຍຕາບໍ່ຫຼັບ. ກໍເລີຍມາລົມໃຫ້ໝູ່ນີ້ຟັງວ່າ ໂອ້ຍ ເຮົາໄດ້ເອົາດິນເຮືອນນີ້ນະ ໄປຈຳເຂົາໄວ້, ເອົາທີ່ໄປຈຳນອງເຂົາໄວ້. ຄັນບໍ່ໄດ້ຄືນນີ້ກໍບໍ່ຮູ້ວ່າລູກເຕົ້າຊິຢູ່ຈັ່ງໃດບັດນີ້, ອະນາຄົດເຂົາຊິມາຍຶດມາຫຍັງເອົາຫັ້ນນະ, ຈັກຊິເຮັດແນວໃດ, ກະວົນກະວາຍ. ແຕ່ວ່າໃກ້ຊິຕາຍແລ້ວ, ລາວກໍເລີຍມີທາງເລືອກຢູ່ສອງທາງ. ໜຶ່ງ ມອບໃຫ້ລູກໄດ້ຮຽນຕໍ່ຈົນຈົບ. ສອງ ໄຖ່ເຮືອນໃຫ້ໝູ່, ໃຫ້ໝູ່ຕາຍຕາຫຼັບ. ກໍເລີຍຕັດສິນໃຈວ່າໂທໄປບອກລູກ, ລູກເອີຍ, ຊ່ວງນີ້ນີ້ໃຫ້ລູກຫາເອົາກ່ອນເດີ, ອັນໃດພໍອົດກໍອົດເດີ. ກໍເວົ້າເລື່ອງລາວທັງໝົດໃຫ້ຟັງວ່າແມ່ນີ້ມີໝູ່ຢູ່ຜູ້ໜຶ່ງ ຕອນນີ້ໃກ້ຕາຍແລ້ວ. ຄັນວ່າລາວກັງວົນໃຈຢູ່ແບບນີ້ ຕາຍແລ້ວຕົກນະລົກໄດ໋ລູກເອີຍ. ຄັນແມ່ໄດ້ຊ່ອຍລາວນີ້ ເຮົາກໍຄືຊິໄດ້ບຸນຫຼາຍນຳແຫຼະ. ແລະກໍເປັນສິ່ງທີ່ສົມຄວນລູກເອີຍ. ລູກກໍເຫັນດີນຳແມ່ອອກເອີຍ. ຕັດສິນໃຈເອົາເງິນກ້ອນສຸດທ້າຍ ຕົວເອງກໍບໍ່ມີຢູ່ບໍ່ມີກິນແລ້ວແຫຼະ, ແຕ່ວ່າເອົາໝູ່ຊະກ່ອນ, ບໍ່ຢາກໃຫ້ໝູ່ເຂົ້າເຖິງນະລົກ. ຄວາມກະລຸນາລາວຫຼາຍເນາະ, ລາວກໍສະຫຼະເງິນໃຫ້ໝູ່ໄປ ໄຖ່ເຮືອນມາລຽບຮ້ອຍແລ້ວ, ລາວກໍຕາຍແມ່ອອກ ອັນນັ້ນນະ, ຕາຍ. ຕົວເອງກໍບໍ່ຄິດດອກ ເພາະວ່າທຸລະກິດມັນລົ້ມເຫຼວໄປເບິດແລ້ວ. ປາກົດວ່າມີຜູ້ໃຫຍ່ໂທມາຫາວ່າ ຊິມອບໂຄງການໃຫຍ່ໃຫ້, ບໍ່ແມ່ນໂຄງການ 100 ລ້ານເດ້, ໂຄງການໝື່ນລ້ານ. ອັນນີ້ ໂຄງການເປັນໝື່ນລ້ານ, ໝື່ນລ້ານບາດເດ້, ມອບໃຫ້. ລາວກໍໄດ້ໂຄງການນັ້ນ ກໍໄດ້ກຳໄລມາເປັນຮ້ອຍລ້ານ ພັນລ້ານຄືກັນເດ້ເນາະ. ເຫັນບໍ່ນີ້? ຢາກໄດ້ເດ້ໂຄງການ ເງິນບໍ່ມີແລ້ວ ທຳມະດາບໍ່ມີເງິນ ມັນຊິໄປຊື້ໂຄງການຫຍັງໄດ້ແມ່ນບໍ່? ແຕ່ວ່າມີຜູ້ໃຫຍ່ຫຍິບຍື່ນມາໃຫ້ ຍ້ອນຫຍັງ? ລາວໄດ້ໃຫ້ທານຕາມການອັນຄວນ ແລະ ທານນັ້ນໄດ້ໂອກາດສົ່ງຜົນໃນປັດຈຸບັນນະຊາດນັ້ນນຳ. ໄອ້ບຸນກຸສົນນີ້ນະ ບາບກໍຕາມ ບຸນກໍຕາມ ມັນໃຫ້ຜົນໄດ້ສາມການເດ້. ບຸນບາງຢ່າງໃຫ້ຜົນໃນຊາດນີ້ນຳ ພະພຸດທະເຈົ້າເອີ້ນວ່າ ທິດຖະທຳມະເວທະນີຍະກຳ. ບຸນກຸສົນບາງຢ່າງໃຫ້ຜົນໃນຊາດຕໍ່ໄປ ເອີ້ນວ່າ ອຸປະປັດຊະເວທະນີຍະກຳ. ບຸນບາງຢ່າງ ກຸສົນບາງຢ່າງໃຫ້ຜົນໃນພົບຖັດໆໄປຈາກຊາດໜ້າ ເອີ້ນວ່າ ອະປະລາປະລະເວທະນີຍະກຳ. ບໍ່ແນ່ກໍ ບຸນກຸສົນນີ້ກໍໄດ້ ບາງເທື່ອມັນສົ່ງຜົນໃນຊາດນີ້ເລີຍ, ບາງເທື່ອມັນສົ່ງຜົນໃນຊາດໜ້າ, ບາງເທື່ອມັນສົ່ງຜົນພົບຕໍ່ໆໄປພຸ້ນ. ແຕ່ວ່າມັນກໍສົ່ງຜົນ ລໍຖ້າສົ່ງຜົນຢູ່. ເຫັນບໍ່? ແມ່ອອກຜູ້ນີ້ໄດ້ໃຫ້ທານຕາມການເດ້ ຄົນປ່ວຍໄຂ້ແມ່ນບໍ່? ຄົນປ່ວຍໄຂ້ ຜົນມັນກໍສົ່ງຜົນ ນຶກຢາກໄດ້ໂຄງການກໍໄດ້ໂຄງການ ລ່ຳລວຍຂຶ້ນມາຄືເກົ່າ ມີເງິນມີທອງຂຶ້ນມາຄືເກົ່າໄດ້. ສະນັ້ນ ນີ້ເປັນຜົນເປັນອານິສົງໃນການໃຫ້ທານຕາມການ. ພວກເຮົາເດຕອນນີ້ ຄູບາອາຈານມາເຖິງບໍ່? ຄູບາອາຈານມາເຖິງເຮືອນຊານເຮົາບໍ່? ເອີ້ນວ່າອາຄັນຕຸກະທານ ນີ້ເປັນການອັນສົມຄວນແລ້ວ. ແລະເພິ່ນຕຽມຈະເດີນທາງບໍ່? ເພິ່ນຕຽມຈະເດີນທາງພ້ອມ. ເພິ່ນເປັນຜູ້ມີສິນບໍ່? ເພິ່ນເປັນຜູ້ມີສິນນຳ. ເອົາລະ ເພິ່ນອາດຈະບໍ່ແມ່ນຜູ້ປ່ວຍດອກ, ເວລານີ້ອາດຈະບໍ່ແມ່ນເວລາເຂົ້າຍາກໝາກແພງດອກ, ແຕ່ວ່າເພິ່ນຫິວບໍ່ນີ້? ຕ້ອງໄດ້ສັນບໍ່? ຕ້ອງໄດ້ສັນ. ສົມຄວນໄດ້ໃຫ້ລະນີ້ເນາະ. ຄັນຊັ້ນພວກເຮົາໄດ້ໃຫ້ທານຕາມການອັນສົມຄວນ, ກໍຢາກໃຫ້ຍາດໂຍມນີ້ນ້ອມໃຈໃຫ້ດີໆວ່າ ຂໍບູຊາພະເຈົ້າພະສົງ ດ້ວຍຊັບສົມບັດທີ່ມີຢູ່ເລັກນ້ອຍຂອງເຮົານີ້ແຫຼະ. ອານິສົງທີ່ເກີດຂຶ້ນນັ້ນ ມັນບໍ່ແມ່ນເລັກນ້ອຍເດ້. ບໍ່ແນ່ດອກ, ຄົນໃຫ້ທານເປັນຮ້ອຍລ້ານພັນລ້ານ ອາດຈະບໍ່ທໍ່ພວກແມ່ອອກ. ຜູ້ໃຫ້ເຂົ້າຕິບໜຶ່ງ ແຈ່ວຖ້ວຍໜຶ່ງນີ້ ອາດຈະບໍ່ທໍ່ພວກເຮົາຊ້ຳ ຫາກພວກເຮົາໃສ່ໃຈໃຫ້ດີ. ສະນັ້ນເນາະ ພວກຍາດໂຍມກໍໃຫ້ໃສ່ໃຈໃຫ້ດີໆ ວ່າ ເປັນການເໝາະສົມແລ້ວ ເປັນກາລະອັນສົມຄວນແລ້ວທີ່ເຮົາຈະໃຫ້ທານ. ການໃຫ້ທານແບບນີ້ ພະພຸດທະເຈົ້າທັງຫຼາຍສັນລະເສີນເນາະ. ຂໍບູຊາຄຸນຂອງພະສົງເດີ ໃຫ້ໃສ່ໃຈແບບນີ້ ອານິສົງກໍຈະນັບປະມານບໍ່ໄດ້. ເອົາແຫຼະ ຊາດນີ້ພວກເຮົາອາດຈະຍັງບໍ່ທັນປະສົບຜົນຂອງມັນໂດຍໄວນີ້ ແມ່ນບໍ່? ບໍ່ແມ່ນໃຫ້ທານປຶບລວຍປັບ, ຄັນແບບນັ້ນເລີຍກໍດີໝົດທຸກຄົນເນາະ, ຜູ້ໃດກໍຊິເຮັດ. ແຕ່ມັນບໍ່ແມ່ນແບບນັ້ນ, ບາງເທື່ອມັນກໍໃຫ້ໃນປັດຈຸບັນ, ບາງເທື່ອໃຫ້ໃນອະນາຄົດ, ໃຫ້ຜົນຫັ້ນນະ. ແຕ່ພະພຸດທະເຈົ້າກໍສະຫຼຸບໄວ້ແບບນີ້ວ່າ ເຕເນວະໂສໂຫຕິສຸຂີປະລັດຖະ. ບຸກຄົນຜູ້ໃຫ້ທານ, ຜູ້ອະນຸໂມທະນາຊື່ນຊົມຍິນດີໃນທານຢູ່, ເຂົາຍ່ອມໄດ້ປະສົບຄວາມສຸກໃນໂລກໜ້າ ເພາະເຫດແຫ່ງການຍິນດີໃນທານນັ້ນ, ອະນຸໂມທະນາຊື່ນຊົມໃນທານນັ້ນ ໃນແບບນີ້. ແຕ່ເຖິງຢ່າງໃດກໍຕາມ ຍາດໂຍມ, ຖ້າຫາກວ່າພວກເຮົາຍັງບໍ່ທັນບັນລຸເຖິງມັກຜົນນິບພານນີ້ນະ, ໃຫ້ທານດີປານໃດກໍຕາມ, ເກີດມາມັ່ງຄັ່ງລ່ຳລວຍປານໃດກໍຕາມ, ຍັງແກ່ບໍ່ແມ່ອອກເງິນ? ແຕ່ກ່ອນແມ່ອອກເງິນສ່ຳນີ້ບໍ່? ບໍ່ສ່ຳນີ້ດອກ. ແຕ່ດຽວນີ້ເດ້ ແມ່ອອກພຸດຂາວແລ້ວຫົວເນາະ, ມັນບໍ່ແມ່ນຂາວແຕ່ຫົວ, ມັນຂາວໄປເບິດແລ້ວ, ມັນລອກເບິດຄືພໍ່ຕູ້ພັນນີ້ ເຫັນບໍ່? ລາວບໍ່ຄິດຈັກໜ້ອຍເດ້ວ່າລາວຊິເປັນຈັ່ງຊີ້. ອາດຕະມາກໍຍັງບໍ່ຄິດວ່າລາວຊິເປັນແນວນີ້ເດ້. ດຽວນີ້ ໂອ້ຍ ໜ້າກໍແຫຼ້ ຜົມກໍຂາວນີ້ ເລັບກໍຫຼຸດ ເຫັນບໍ່? ໂຕກໍບວມແຫ້ວລົງ. ໂອ້ ຖາມລາວຢູ່ມື້ນັ້ນວ່າ ພໍ່ຕູ້ ກະຊິລອດຢູ່ບໍ່ນີ້ນະ? ຕຽມຮັບແລ້ວບໍ່? ຄັນມັນເປັນໜັກກວ່ານີ້ນີ້ ຍັງຊິໜັກກວ່ານີ້ຢູ່ເດ້. ອາດຕະມາຖາມວ່າ ໂອ້ ບໍ່ໄຫວແລ້ວບໍ່? ເພິ່ນວ່າ ບໍ່ໄຫວກໍຕ້ອງເຈີ. ແລະບໍ່ແນ່ ພວກເຮົາຜູ້ຫົວຜູ້ຍິ້ມຢູ່ຕອນນີ້ ອາດຈະປະສົບສິ່ງທີ່ໜັກໜາກວ່າພໍ່ຕູ້ພັນນີ້ອີກກໍໄດ້ ເພາະບໍ່ມີອີ່ຫຍັງແນ່ນອນ ແມ່ອອກເອີຍ. ຍັງຕ້ອງແກ່. ແກ່ນີ້ສຸກຫຼືທຸກ? ເຈັບປ່ວຍສຸກຫຼືທຸກ? ຕາຍສຸກຫຼືທຸກ? ຖືກຕັດທອນອະໄວຍະວະສຸກຫຼືທຸກ? ຖືກດ່າວ່າ ຖືກຕິສິນນິນທາ ຖືກທຸບ ຖືກຕີ ຖືກບຽດ ຖືກບຽນ ສຸກຫຼືທຸກ? ທຸກ. ມີຄົນຮັກຄົນແພງຫຼວງຫຼາຍ ເຂົາຕາຍຈາກໝົດ ຫຼືພັດພາກຈາກເຂົາ ສຸກຫຼືທຸກ? ທຸກ. ແມ່ນບໍ່? ສິ່ງໃດບໍ່ມັກ ສິ່ງໃດບໍ່ຢາກໄດ້ເຫັນ ຢາກໄດ້ຍິນໄດ້ຟັງ ກັບຕ້ອງພໍ້ ຕ້ອງໄດ້ເຫັນ ຕ້ອງໄດ້ຍິນໄດ້ຟັງ ສຸກຫຼືທຸກ? ທຸກ. ຄວາມຜິດຫວັງນີ້ສຸກຫຼືທຸກ? ທຸກຫຼາຍ ຄວາມຜິດຫວັງນີ້ ແມ່ນບໍ່? ຫວັງຢາກໄດ້ນີ້ ຢາກໄດ້ນັ້ນ ຢາກເປັນນີ້ ຢາກເປັນນັ້ນ ຢາກໃຫ້ຄົນນີ້ເປັນແບບນີ້ແບບນັ້ນ ຜິດຫວັງຊ້ຳຊອກ ທຸກ ທຸກ. ນີ້ແຫຼະການເກີດ ແມ່ອອກ. ຄັນສົມມຸດວ່າພວກເຮົານີ້ນະ ອີກບໍ່ດົນພວກເຮົາຈະເປັນໂລກເບົາຫວານ ແລະມືເຮົາເປື່ອຍໄປເບິດ ທຸກຄົນຢູ່ນີ້ເດີ. ມືເຮົາຈະເປື່ອຍເຂົ້າ ເປື່ອຍເຂົ້າ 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 ແລ້ວຈະຕ້ອງຖືກຕັດອອກເທື່ອລະນິ້ວ ເທື່ອລະນິ້ວ ຈົນຕັດຮອດກົກແຂນ ສຸດທ້າຍແລ້ວກໍຄືຕ້ອງຕາຍ. ທຸກຄົນເຮົາຈະເປັນແບບນີ້ ແລະ ມັນເປັນແທ້ຂຶ້ນມາ. ພວກເຮົາຕຽມຮັບຫຼືຍັງ? ຍັງແມ່ນບໍ່? ແລະ ຕ້ອງເປັນແບບນີ້ແນ່ນອນແມ່ນບໍ່? ແລະ ຖ້າເຮົາຍັງເກີດຂຶ້ນມາອີກ ເຮົາກໍຈະເປັນລັກສະນະແບບນີ້ແຫຼະ ຕ້ອງປະສົບພົບພໍ້ກັບແກ່ເຈັບຕາຍປ່ວຍໄຂ້ ເປັນຕົ້ນນີ້ແຫຼະ ແນ່ນອນ. ເອົາ ພໍ່ຕູ້ພັນ ຈັກລອບແລ້ວອັນຊິຕາຍນີ້? ສາມແລ້ວແມ່ນບໍ່? ສາມລອບແລ້ວ. ອາດຕະມາວ່າ ມັນຊິຮອດລອບສີ່ບໍ່ນີ້? ລອບສີ່ມັນຊິບໍ່ໄປເລີຍບໍ່ນີ້? ສຸກຫຼືທຸກ ອັນແຕ່ລະເທື່ອນີ້? ທຸກແມ່ນບໍ່? ຄັນສົມມຸດວ່າເຮົາຕ້ອງມາພໍ້ແບບນີ້ອີກ 100 ເທື່ອ 1000 ເທື່ອ 100,000 ເທື່ອ 1,000,000 ເທື່ອ ໄຫວບໍ່? ພໍ່ແມ່ອອກໄຫວບໍ່? ຮະ? ໄຫວຫຼືບໍ່ໄຫວ? ບໍ່ໄຫວ. ຄັນບໍ່ໄຫວແລ້ວເຮັດຈັ່ງໃດລະ ມັນຊິອອກໄປຈາກແກ່ເຈັບຕາຍນີ້ໄດ້ ເກີດແກ່ເຈັບຕາຍນີ້ໄດ້? ມີຢ່າງດຽວຄືພະນິບພານແມ່ນບໍ່? ພະສຳມາສຳພຸດທະເຈົ້ານີ້ ອຸດສາທຸ່ມເທເສຍສະຫຼະ ຢາດເຫື່ອແຮງກາຍ ເວລ່ຳເວລາ ຊັບສົມບັດພັດສະຖານນັບບໍ່ຖ້ວນ ຕັດຫົວອອກນີ້ແມ່ນບໍ່? ຖືກເຂົາຕັດຫົວນີ້ນະ ຫຼາຍກວ່າໝາກພ້າວທົ່ວໂລກນີ້. ຖືກເຈາະຕາອອກໄປນີ້ ສະຫຼະດວງຕານີ້ຫຼາຍກວ່າດາວໃນທ້ອງຟ້າ. ສະຫຼະເລືອດອອກຈາກລຳຄໍຫຼາຍກວ່ານ້ຳໃນມະຫາສະໝຸດ. ສະຫຼະແບບນັ້ນເດ້. ຊັບສົມບັດນີ້ ເອົາແຜ່ນດິນນີ້ມາທຽບກັບ ທຽບບໍ່ໄດ້. ເພັດນິນຈິນດາທີ່ເພິ່ນໄດ້ສະຫຼະໄປ ສະຫຼະຄວາມສຸກສ່ວນໂຕ ສະຫຼະຄວາມເປັນເຈົ້າໃຫຍ່ໄມ້ເຕ ສະຫຼະລູກ ສະຫຼະເມຍ ສະຫຼະຊີວິດມາ ນັບບໍ່ຖ້ວນ. ເພື່ອຫຍັງ? ເພື່ອມາຄົ້ນຄວ້າຫາທຳມະທີ່ຈະເປັນເຫດໃຫ້ເຮົາຢຸດຄວາມເກີດ ຢຸດຄວາມແກ່ ຢຸດຄວາມເຈັບ ຢຸດຄວາມຕາຍ ຢຸດການໂສກເສົ້າເສຍໃຈພິໄລລຳພັນຕ່າງໆ ເອີ້ນວ່ານິບພານ. ຈົນມາຄົ້ນພົບ ພົບພໍ້ແລ້ວ ບາລະມີເຖິງພ້ອມແລ້ວ ແກ່ຮອບແລ້ວ ບັນລຸເປັນພະພຸດທະເຈົ້າແລ້ວ ກໍຍັງມາຕາມສັ່ງສອນຄົນທີ່ຄວນຈະໄດ້ປະໂຫຍດອີກຕັ້ງ 45 ປີເນາະ. ທຸກທໍລະມານ ອັນໃນລະຫວ່າງນັ້ນກໍໄດ້ ຕາມສັ່ງສອນຄົນອື່ນນີ້ນະ ແຕ່ກໍຕ້ອງເຮັດ. ເພື່ອຫຍັງ? ຢາກໃຫ້ເຮົາໄດ້ປະໂຫຍດຢ່າງຍິ່ງ ຄືພະນິບພານ. ເກີດເປັນມະນຸດທຸກເທື່ອ ມັນມີຕາ ຫູ ດັງ ລີ້ນ ກາຍ ໃຈທຸກເທື່ອ ມີແຂນ ມີຂາ ມີຕັບ ໄຕ ໄສ້ ພຸງ ໂລກໄພໄຂ້ເຈັບມັນລວມລົງນີ້ເບິດ. ບາງຄົນນີ້ນະ ບໍ່ໄດ້ເຈັບປ່ວຍອີ່ຫຍັງດອກ ແຕ່ວ່າຖືກໂລກໃຈ ຄືກິເລດກຸ້ມລຸມ ກໍທຸກອີກ. ພວກເຮົາຢາກທຸກອີກບໍ່? ຄັນບໍ່ຢາກທຸກກໍມີຢ່າງດຽວເດີ ແມ່ອອກເງິນເດີ ນິບພານະປັດຈະໂຍໂຫຕຸ ບຸນທັງຫຼາຍຈົ່ງເປັນປັດໄຈແກ່ພະນິບພານ. ນິບພານປາກົດມື້ໃດ? ປາກົດເປັນອາລົມຂອງມັກຄະຈິດ ຜົນລະຈິດມື້ໃດ? ມື້ນັ້ນແຫຼະ ມື້ພວກເຮົາຈະພົ້ນໄປຈາກທຸກນີ້ ບໍ່ຕ້ອງມາວຽນວ່າຍຕາຍເກີດອີກ ບໍ່ຕ້ອງມາເຫັນສິ່ງທີ່ບໍ່ມັກ ຟັງສິ່ງທີ່ບໍ່ໜ້າພໍໃຈ ບໍ່ຕ້ອງມາຮັບຮູ້ສິ່ງທີ່ບໍ່ຢາກຮັບຮູ້. ມື້ນັ້ນຄືພວກເຮົາຈະຫຼຸດໄປຈາກກະແສຂອງການວຽນຕາຍວຽນເກີດ ຈະບັນລຸມັກຜົນນິບພານ. ໃຫ້ທານລ່ຳລວຍແລ້ວບໍ່ພໍ ຄົນລ່ຳລວຍໃນໂລກນີ້ຫຼາຍ ພໍ່ແມ່ອອກເອີຍ ທຸກກໍຫຼາຍ ຄົນລ່ຳລວຍອັນນັ້ນນະ ທຸກຢູ່. ເພາະຫຍັງ? ເພາະຍັງເຖົ້າອະ ຍັງເຈັບອະ ຍັງຕາຍອະ ຍັງຕ້ອງສູນເສຍລູກເຕົ້າ ພໍ່ແມ່ພີ່ນ້ອງ ຊັບສົມບັດພັດສະຖານນະ ຍັງຕ້ອງພົບພໍ້ສິ່ງທີ່ບໍ່ໜ້າພໍໃຈ ຍັງຕ້ອງຜິດຫວັງອີກຫຼາຍສິ່ງຫຼາຍຢ່າງ ມັນຍັງທຸກຢູ່ເນາະ. ຄັນຊັ້ນເນາະ ໃຫ້ທານແລ້ວບໍ່ພໍ ຕ້ອງຂົນຂວາຍໃນການຮັກສາສິນໃຫ້ເປັນເຫດແຫ່ງສຸຄະຕິ, ຂົນຂວາຍໃນການຈະເລີນສະມາທິ ຈະເລີນປັນຍາ ອັນເປັນປັດໄຈແກ່ການກຳຈັດກິເລດ ແລະ ຈະບັນລຸມັກຜົນນິບພານໄດ້ໃນອະນາຄົດ. ມື້ນັ້ນພວກເຮົາຈຶ່ງຈະບໍ່ຕ້ອງມາໂອ້ລົມກັນແບບນີ້ໃຫ້ມັນຍາກ, ບໍ່ຕ້ອງມານັ່ງເຈັບຂາຢູ່ນີ້ອີກ ແມ່ນບໍ່? ມັນພົ້ນໄດ້ ພົ້ນໄປຈາກທຸກໃນສັງສາລະວັດແລ້ວ ມັນກໍຈະເປັນແບບນັ້ນ. ຄັນຊັ້ນມື້ນີ້ກໍຂໍອະນຸໂມທະນາຊື່ນຊົມຍິນດີນຳ ໃນກຸສົນລະເຈດຕະນາຂອງຍາດໂຍມເໝິດສູ່ຄູ່ສູ່ຄົນ ທີ່ໄດ້ສະຫຼະເວລາ ສະຫຼະເຂົ້ານ້ຳຊ້ຳປາ ມາຮ່ວມກັນຈະເລີນກຸສົນ ຖວາຍທານແກ່ຄະນະພະເຈົ້າພະສົງ. ກໍຂໍໃຫ້ບຸນກຸສົນນີ້ຈົ່ງເປັນປັດໄຈໃຫ້ທຸກຄົນທຸກທ່ານ ຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.